ପୂର୍ବପୁରୁଷ ମାନେ କହି ଯାଇଥିବା କିଛି ଗୁରୁତ୍ୱପୂର୍ଣ୍ଣ ଟିପ୍ସ। ନମ୍ବର 1, ଯଦି 5 ପତ୍ର ବିଶିଷ୍ଟ ବେଲପତ୍ର ପାଆନ୍ତି ତେବେ ତାକୁ ଶିବଲିଙ୍ଗରେ ଅର୍ପଣ କରି କୌଣସି ଏକ ଖାତା କିମ୍ବା ବହି ଭିତରେ ଡେମ୍ଫ ନ ଭାଙ୍ଗି ରଖନ୍ତୁ। ଦେଖିବେ ଅନେକ ଶୁଭଫଳ ପ୍ରାପ୍ତ ହେବ। ନମ୍ବର 2, ପ୍ରତ୍ୟେକ ଦିନ ସ୍ନାନ ପରେ ଉଭୟ ନାରୀ ପୁରୁଷ ସୂର୍ଯ୍ୟ ନମସ୍କାର କରନ୍ତୁ। ଠାକୁର ପୂଜା କରିବା ପରେ ଅଳ୍ପ ଲୁଣ ଖାଆନ୍ତୁ, କିନ୍ତୁ ସ୍ନାନ ପରେ କେବେ ବି ତେଲ ସ୍ପର୍ଶ କରିବେ ନାହିଁ କି କେବେ ବି ମୁଢ଼ି ଖାଇବେ ନାହିଁ। ନମ୍ବର 3, ଘର ପୋଛା ଲଗାଇବା ସମୟରେ ପାଣିରେ ଅଳ୍ପ ଲୁଣ ପକାଇ ପୋଛା ଲଗାଇବା ଦ୍ୱାରା ଘରର ଶୁଭତ୍ୱ ବୃଦ୍ଧି ହୋଇଥାଏ। ନମ୍ବର 4, ଶୁକ୍ରବାର ଦିନ ଗୋଟିଏ ପଦ୍ମଫୁଲ ଆଣି ଘରେ ପଇସା ରଖୁଥିବା ସ୍ଥାନରେ ରଖିବା ଉଚିତ। ଏହାଦ୍ୱାରା ଆର୍ଥିକ ସ୍ଥିତିରେ ସୁଧାର ଆସିଥାଏ। ଏହି କାମ କେବଳ ଶୁକ୍ରବାର ଦିନ ହିଁ କରିବେ। ନମ୍ବର 5, ସୁନା ଅଳଙ୍କାରକୁ ସଫା କରିବା ପାଇଁ ଗରମ ପାଣିରେ ଅଳ୍ପ ୱାସିଂ ପାଉଡର, ଅଳ୍ପ ହଳଦୀ ପକାଇକି ଫୁଟାନ୍ତୁ। ଏଥିରେ ଅଳଙ୍କାର ପକାଇ 30 ମିନିଟ୍ ପରେ ଭଲ ପାଣିରେ ଧୋଇଦେଲେ ସୁନା ଅଳଙ୍କାର ଏକଦମ ଚକଚକ ହୋଇଥାଏ। ନମ୍ବର 6, ସ୍ୱାମୀ ଏବଂ ସ୍ତ୍ରୀ ଏକତ୍ର ଭୋଜନ କରିବା ସମୟରେ ସ୍ୱାମୀର ବାମ ପଟରେ ସ୍ତ୍ରୀ ବସି ଭୋଜନ କରିବା ଉଚିତ ଏବଂ ଶୟନ କଲାବେଳେ ସ୍ୱାମୀର ବାମ ପଟରେ ସ୍ତ୍ରୀ ଶୋଇବେ। କାରଣ ଶିବ ଶଙ୍କର ହୋଇଥିଲେ ଅର୍ଦ୍ଧନାରୀଶ୍ୱର, ତେଣୁ ଶିବ ଶଙ୍କରଙ୍କର ବାମ ଅଙ୍ଗ ପଟେ ଶୋଇଲେ ଶୁଭ ହୋଇଥାଏ। ନମ୍ବର 7, ଓଠ କଳା ରଙ୍ଗ ପଡ଼ିଥିଲେ ଓଠରେ ପ୍ରତିଦିନ ବିଟ୍ର ରସ ଲଗାନ୍ତୁ। ଏମିତି କରିବା ଦ୍ୱାରା ଧୀରେ ଧୀରେ ଓଠ ଗୋଲାପୀ ରଙ୍ଗ ଦେଖାଯାଇଥାଏ। ନହେଲେ ଆପଣମାନେ ଚାହିଁଲେ ବିଟ୍ର ରସ ବି ସେବନ କରିପାରିବେ। ଏହା ଆମ ଶରୀର ପାଇଁ ବହୁତ ଲାଭଦାୟକ ହୋଇଥାଏ। ନମ୍ବର 8, ଦିନରେ ମୁହଁରେ କିଛି ବି ଲଗାନ୍ତୁ ନାହିଁ, କିନ୍ତୁ ରାତିରେ ଶୋଇବା ପୂର୍ବରୁ ନିହାତି ମୁହଁକୁ ସଫା କରି ଶୋଇବା ଉଚିତ। ଏମିତି କଲେ ସକାଳକୁ ମୁହଁରେ ଚମକ ଆସିଥାଏ, ତା ସହିତ ସଫା ରଙ୍ଗ ଦେଖାଯାଇଥାଏ। ଯଦି ସକାଳକୁ ଲେମ୍ବୁ ପାଣିରେ ମୁହଁ ଧୋଇବେ ତେବେ ମୁହଁ ପୁରା ସଫା ଓ କୋମଳ ଦେଖାଯାଇଥାଏ। ନମ୍ବର 9, ଯଦି ଆପଣଙ୍କର ଦାନ୍ତ ହଳଦିଆ ହୋଇଥାଏ ତେବେ ଆପଣ ଆମ୍ବ ପତ୍ରକୁ ଦାନ୍ତରେ ଚୋବାନ୍ତୁ ଏବଂ ତା ସହିତ ଦାନ୍ତରେ ଘଷନ୍ତୁ। ଏଥିରେ ଦାନ୍ତର ହଳଦିଆପଣ ଦୂର ହୋଇଯାଏ। ଗୋଟେ ସପ୍ତାହ ଭିତରେ ଆପଣମାନେ ଏହାର ରେଜଲ୍ଟ ପାଇପାରିବେ। ନମ୍ବର 10, ରୋଷେଇ କରିବା ସମୟରେ ହାତ ଯଦି ପୋଡ଼ିଯାଇ ଜଳାପୋଡ଼ା ହୁଏ ତେବେ ଆଳୁ ରସକୁ ପୋଡ଼ି ଯାଇଥିବା ସ୍ଥାନରେ ଲଗାଇଲେ ଜଳାପୋଡ଼ାରୁ ତୁରନ୍ତ ଆରାମ ମିଳିଥାଏ। ନମ୍ବର 17, ସଜନା ଶାଗ ନିୟମିତ ଭାବରେ ସେବନ କଲେ ଦୃଷ୍ଟିଶକ୍ତି ବଢ଼ିଥାଏ, ରୋଗ ପ୍ରତିରୋଧକ କ୍ଷମତା ବଢ଼ିଥାଏ ଏବଂ ମଧୁମେହ ରୋଗକୁ ନିୟନ୍ତ୍ରଣରେ ରଖିଥାଏ। ତେଣୁ ଆପଣମାନେ ପ୍ରତିଦିନ ସଜନା ଶାଗ ଖାଆନ୍ତୁ। ନମ୍ବର 18, ସପ୍ତାହକୁ 2 ଥର ଚୁଟିରେ ଘର ନଡ଼ିଆ ତେଲ ମସାଜ କରନ୍ତୁ। ଏମିତି କରିବା ଦ୍ୱାରା ମସ୍ତିଷ୍କରେ ରକ୍ତ ସଞ୍ଚାଳନ ଠିକ୍ ଭାବରେ ହୋଇଥାଏ ଏବଂ ଚୁଟି ବଢ଼ିବାରେ ସହଯୋଗ କରିଥାଏ। ଚୁଟି ପୁରା କୋମଳ ଓ ନରମ ରହିଥାଏ। ମନେ ରଖିବେ ଘରର ନଡ଼ିଆ ତେଲ ହିଁ ୟୁଜ୍ କରିବେ। ନମ୍ବର 19, ରାତିରେ ଶୋଇବା ପୂର୍ବରୁ ମୁହଁକୁ ଭଲ ଭାବରେ ସଫା କରି ଆଳୁର ରସ ଚେହେରାରେ ଲଗାଇକି ଶୁଅନ୍ତୁ। ଏହାଦ୍ୱାରା ଚେହେରାର କଳା ଦାଗ ବହୁତ ଜଲ୍ଦି ଦୂର ହୋଇଯିବ। ନମ୍ବର 20, ଶନି ଦଶା କି ଶନି ସାଢ଼େ ସାତି ପଡ଼ିଥିଲେ ଶନିବାର ଦିନରେ ଝାଡ଼ୁ କିଣିବା ଅଶୁଭ ହୋଇଥାଏ। ଘରର ସଦସ୍ୟ ବା ଅତିଥି ଘରୁ ବାହାରକୁ ଯିବା ପରେ ସାଙ୍ଗେ ସାଙ୍ଗେ ଘର ଝାଡ଼ୁ କରିବା ଘର ପାଇଁ ମଙ୍ଗଳ ନୁହେଁ। ଏବଂ ଝାଡ଼ୁରେ ପଶୁପକ୍ଷୀ କି ମଣିଷମାନଙ୍କୁ ବାଡ଼େଇବା ଉଚିତ ନୁହଁ। ଏହାଦ୍ୱାରା ଘରେ ନିରାଶା ଦାରିଦ୍ର୍ୟତା ଦେଖା ଦେଇଥାଏ। ଏହି କଥାକୁ ଆପଣମାନେ ମନେ ରଖିବେ। ଭିଡ଼ିଓଟିର ଆଗକୁ ଯିବା ପୂର୍ବରୁ ଆପଣମାନେ ଓଡ଼ିଶାର କେଉଁ ଗ୍ରାମରୁ ଆମ ଭିଡ଼ିଓ ଦେଖୁଛନ୍ତି କମେଣ୍ଟ ମାଧ୍ୟମରେ ନିହାତି ଜଣାଇବେ। ନମ୍ବର 21, ଯଦି ଗୋଡ଼ ଅଧିକ ଜୋରରେ ଘୋଳାବିନ୍ଧା ହେଉଥାଏ ତେବେ ହାଲକା ଉଷୁମ ପାଣିରେ ଗୋଡ଼କୁ 30 ମିନିଟ୍ ପର୍ଯ୍ୟନ୍ତ ବୁଡ଼େଇକି ରଖନ୍ତୁ। ଏହାଦ୍ୱାରା ଏହି ସମସ୍ୟାରୁ ଶୀଘ୍ର ମୁକ୍ତି ମିଳିଥାଏ ଏବଂ ବହୁତ ଆରାମ ଲାଗିଥାଏ।
नंबर 22 रविवार दिन बेलगछ पूजा करी पदीक्षण करने द्वारा मंगल होता है। एहीपरि 7टी रविवार करने द्वारा मनस्कामना पूर्ण होता है। नंबर 23 जो मानू भोक हेउ न थाए सेमाने डालिंब मंजी को बाहर करी सेथिरे अल्प कला लुण पकई खाइबा द्वारा भोक लागिबा आरंभ होता है। नंबर 24 जदि आपणकर शरीर को सुस्थ रखापी चाहूँगी तो दिन को 10 ରୁ 12 ग्लास पानी निहाती भाव में पियंतु। नंबर 25 मासिक धर्म समय पेटर जंत्रणा को भल करने शुंठी को गुंड करिकी सेथिरे टिकिए लुण मिसेकी उषुम उषुम पानी सहित सेवन करंतु। एही पानी पीवा द्वारा पेट भल लगी थाए। नंबर 26 जदि सबुबले आपण को सर्पर भय लगी रही तेबे बेकुनियार चेर आणिकी घरे रखंतु। एमिति करने द्वारा सर्प घर भितर पशिपारी न थाए। नंबर 27 प्रतिदिन सकाळ उठी मुंड कुंडेइबा द्वारा केश मूल मजबूत होता है एवं जदि आपण काठ पानिया मुंड कुंडाती तेबे केश कम झड़ी थाए। नंबर 28 अध कपाली मुंड बिंधा हेउथिले जो पट फाड़ बिंधा हेउथिबो सेई पट नाकरे 2 ରୁ 3 बुंदा सोरिष तेल नहीं जोर रे सुंघंतु। नंबर 29 कला जीरा थंडा भल करिबारे साहाय्य करिथाए। सेथिपाई नाली चा बनेबा समय सेथिरे टिकिए कला जीरा पकेकी फुटेकी पियंतु। देखिबे बहुत जल्दी थंडा छाड़ी जिवो। आपण माने कमेंट बॉक्स रे जय माँ लक्ष्मी लिखि दियंतु। माँ लक्ष्मी आपणकर सबु दुख को बहुत जल्दी दूर करिदेबे। नंबर 30 जवान और सुस्थ रहिया पई प्रतिदिन सकाळु सागुर सेवन करंतु। एहा आपणकु अधिक दिन जाए जवान रखिबारे साहाय्य करिथाए। नंबर 31 चुट्टी अधिक उपड़ी जाउथिले अंडार धला अंश को चुट्टी रे सप्ताह को 3 थर लगांतु किंतु केसर लगेबे नहीं। एहा कले बहुत जल्दी चुट्टी उपड़ीबा कम होई जिवो। नंबर 32 स्त्री लोक माने शनिदेव एवं हनुमान को केबे भी स्पर्श करंतु नहीं। एहा द्वारा घरे बहुत असुविधा आसी पारे। नंबर 33 लिंब पत्र को सुखेकी ताको गुंड करिकी नड़िया कता जलई सेथिरे पकेकी धुआं करने द्वारा गृह को मशा माछी आदि किछि भी आसीबे नहीं। नंबर 34 जदि आपण मोटापा को लेकी चिंतारे अछंती एवं ओजन कम करिया पई चाहूचंती ताहाले आपण अदा रस और लेंबू रस समान मात्रा रे मिसेकी पीले मोटापा शीघ्र कम हो जाए। नंबर 35 निदरू उठी सारिया परे जदि आपण को थका अनुभव हेउथाए तेबे आपण जानी रखंतु जे आपणक शरीर रे पानी रो अभाव थाई पारे। सेथिपाई निदरू उठिबा परे निहाती भाबरे पानी पियंतु। नंबर 36 आपण नियमित रूप से पालंग शाग सेवन करंतु। एहा द्वारा शरीर रे केबे भी रक्तर कमी रही न थाए। आपण पालंग पनीर पालंग परोटा पालंग भजा एवं तरकारी आदि करिकी सेवन करंतु। नहले आपण माने पालंग और बीट रो जूस करिकी पी परिबे। एहा आम देह पई बहुत भल होई थाए। नंबर 37 जदि आपण को अधिक निद आसुथाए तेबे आपण गाई क्षीर रे छोट गुजराती किंबा अलैच पकेकी पियंतु। नंबर 38 खाद्य सेवन करि सारिबा परे आपण निहाती भाबरे टिकिए गुड़ किंबा टिकिए पान मधुरी सेवन करंतु। एथिरे पाचन क्रिया ठीक भाबरे होई थाए। नंबर 39 जदि चुट्टी लंबा करने चाहूँगी तेबे नड़िया तेल रे अँला पाउडर मिसई ताको टिके उषुम करी चुट्टी मूल रे मसाज कले चुट्टी पड़ी थाए एवं लंबा होता है। नंबर 40 पानी को नियमित रूप से फुटेकी पियंतु। आपण प्रतिदिन 3 ରୁ 4 लिटर पानी निहाती भाबरे पियंतु। एहा द्वारा शरीर हाइड्रेट रही थाए एवं चेहरा रे मध्य चमक आसी थाए। जदि आपण मानकु आम भिडियोटी भल लगुताए ताहाले लाइक कमेंट और शेयर करिया को जमा भी भूलिबेनी। आउ जदि आपण माने आम चैनल को नुआ करी आसीचंती ताहाले गोटे सब्सक्राइब निहाती करिदेबे। जय माँ लक्ष्मी।